သာသနာတော်နှစ်2562နှစ်ကောဇာတက္ကရာ1389ခုနှစ်တကူလာဆန်း23ရက်2018ခုနှစ်မလ29ရက်မန္တလေးတိုင်းဒေသကြီးပြင်းတွင်ခရိုင်ပြင်းတွင်မြို့ရက်ွက်ကြီး17ရေငယ်ချင်းရွာပရဟိတမျက်မမြင်ပဲဆုံးပညာသင်ချောင်းပထမကုံဓမ္မယုံကျောင်းတော်ကြီးအတွင်ဆင်းခြင်းမှပြုလို့အပ်သည်ဆရာတော်ဦးညေရဦးစီတီထောင်အပ်သည်ပရဟိတမျက်မမြင်ဘဲဆုံးပညာသင်ချောင်းတီထောင်ဖွင့်လွန်ခြင်း25နှစ်ပြည့်ငွေရုပွဲတော်အကျိုးဓမ္မပူဇာအထုဓမ္မသဘင်ခန္ဓာ၌ပရဟိတမျက်မမြင်ဘဲဆုံးပညာသင်ချောင်းဥစည်းဗရဏနာယကဆရာတော်ဦးညေရနဲ့ဆရာမကျောင်းသူကျောင်းသားတပည့်တကာတကမများဤအမတဒါနဓမ္မဒါနအဖြစ်ဖြင့်ဟောကြားအပ်တော်ပရဟိတစွာအာနဲ့ပါရမီဆေဝါအကြောင်းတရားဒေသနာတော်ဒီပရဟိတစွမ်းအားနဲ့ပါရမီဆေဝါဒီနေ့ဒီခေါင်းစဉ်နဲ့မြတ်ဘုရားရဲ့ဆုံးမဒေသနာတော်နဲ့အညီမိမိတို့ဘဝမှာဘာတွေလုပ်ရမလဲဘာတွေလိုက်နာရှင်းသုံးရမလဲဆိုတာရှင်းလင်းဟောပြောမှာဖြစ်ပါပရဟိတဆိုတဲ့စကားလုံးဒီနေ့မြန်မာနိုင်ငံမှာများစွာနေရာအနှံ့ပြအသုံးပြုနေတဲ့စကားလုံးပါဖြစ်တယ်ပရဆိုတာမိမိမတပါအခြားသူတွေအားလုံးကိုရည်ညွှန်းတာပရတပါသောသူဟိတဆိုတာအကျိုးစီးပွားကျိုးစီးပွားဆိုတာကောင်းကျိုးချမ်းသာကိုဖြစ်စေနိုင်တဲ့အနေအထားကိုအနေအထားတွေလို့ဆိုလို့အကျိုးစီးပွားလို့ဆိုတာနဲ့အကျိုးတရားလို့ပြောတာတော့မဟုတ်ဘူးတစ်ဖက်သားမှာကောင်းမွန်တဲ့အခြေအနေတွေဖြစ်အောင်မိမိဘဝတစ်ပါးသူတစ်ပါးတွေအခြေအနေကောင်းအောင်ဟိတဆိုတာအခြေအနေကောင်းအောင်ဆောင်ရွက်တာအခြေအနေကောင်းဆောင်ရွက်တယ်ဆိုလောကမှာအခြေအနေကောင်းတဲ့အပေါ်မှာမူတည်ပြီးတော့ချမ်းသာဒုက္ခဆိုရကြတာဖြစ်တယ်အခြေအနေတစ်ခုမကောင်းဘူးဆိုလို့ရှိရင်လုပ်တဲ့လုပ်ငန်းတစ်ခုကမအောင်မြင်နိုင်ဘူးဒါပေမဲ့အခြေအနေကောင်းအောင်ဆောင်ရွက်လုပ်ကြံပေးတာကိုပဲပရဟိတာလို့ခေါ်တယ်ဟိတနဲ့ဒုက္ခဆိုစကားလုံးနှလုံးကိုတွဲဖက်ပြီးအမြဲတမ်းသုံးနေဟိတဆိုတာဒုက္ခကိုရစေနိုင်တဲ့အကြောင်းတရားအကျိုးစီးပွားအကျိုးကိုတိုးပွားစေတတ်တဲ့အကြောင်းတရားလို့ဆိုလိုတယ်ဒုက္ခဆိုတာဟိတရဲ့အကျိုးတရားဟာဒုက္ခချမ်းသာဒုက္ခအကျိုးတရားဒုက္ခရဖို့အတွက်ဟိတကိုဖော်ဆောင်ရတယ်လို့သူဆိုလိုတယ်ဒီလိုရှင်းအောင်ပြောမယ်ဆိုလို့ရှင်ဆိုင်ပြိုးတဲ့ပုံကိုယ်တွေဟာရာသီဥတုအခြေအနေကောင်းမှလေယာမြေရဲ့အခြေအနေကောင်းမှမျိုးစေ့ရဲ့အခြေအနေကောင်းမှတည်နှံဖွံ့ဖြိုးအောင်မြင်မှုစွာရတယ်လေအခြေအနေကောင်းတွေလိုတယ်ရာသီဥတုအခြေအနေကောင်းရမယ်တည်နှံရဲ့အခြေအနေတွေမျိုးစေ့တွေရဲ့အခြေအနေကောင်းရမယ်ညီရဲ့အခြေအနေကောင်းအဲ့ဒါလေးတွေကိုအင်္ဂလိပ်လိုတော့ condition လို့ခေါ်တယ် condition ဆိုတော့အခြေကောင်းအခြေအနေကောင်းနေတဲ့အနေအထားတစ်ခုလူတွေမှာချမ်းသာပျော်ရွှင်မှုအတွက်အခြေအနေကောင်းတစ်ခုကပါတယ်ကျန်းမာတယ်ယောဂဝေဒနာကင်းတယ်စောင့်နေမပင်မပန်းမကြောက်မကြနေရတယ်စီပွားရှာလို့အဆင်ပြေတယ်
허라, 진이 강으로 코래. 진이 강으로 소래, 가자로. 소아주, 왜다, 진이 강으로 소. 야니, 우리 강으로 소. 야니, 우리 강으로 태만 님에서, 나지, 창소 소, 내성 채도. 우리 리더하고 러브 가이몰, 사비오타레, 디나니레, 뼈씨, 야니, 우리 진이. 미에, 진이 강으로, 예에, 진이 강으로 솔루션에, ใส่เปียวได้หาอาฉินนี่เนี่ยเราก็เปียวมาแล้วตันปีเนี่ยอาฉินนี่ญญันตายาได้สิบวาชาโลสิ้นปีอาฉินนี่ก้องเนี่ยตันปีเนี่ยญญันตายาได้สิถ้าอาฉินนี่ก้องลูกเจ้าโลไว้ลูกก้องเนี่ยโหดีๆแลบะพะยาผู้ตั้วลุลาลุสิ้นปีได้เปียวเสียก้องเนี่ยถ้าอาฉินนี่ก้องเนี่ยลูกก็เอโหนี่อ่ะตั้วลุแล สิบเว็บเช่นนี้เลยอันนี้ชีเลยแต่เว็บเรียบเช่นนี้เช่นนี้มันก็ไม่เนี่ยมีอุทาเรศเลยแต่เช่นนี้มันก็ไอ้ลันตัวอันนี้ชีเช่นนี้มันก็ได้ยินกันยืนยันตายมือมือชีวิตแต่เช่นนี้มันก็เออเช่นนี้ก็นี่แหละกูฮิตาลูกคอเรลูกไม่เช่นนี้ก็พันธุ์ปีทาร์เรอันนี้ทาร์เด็ก แต่เพื่อนน้าเช่นนี้ก้องน้องพันนี้ไปมีบางกะตาดมีเรื่องปัญญาได้จีบเชี่ยวมาลุไม่เอาองค์พระสวีรมันลุเลยไม่เอาเช่นนี้ก้องบาลว่ากูตาดมีกูจ้องก้องทาไปเลยเสียก้องอับไปเลยตาดมีเหลือเช่กูพี่ไปเลยทาไปลุไหนน้องดิตาดมีปัญญาได้พูดสั่งตุกุรินโจซามาตามมาบ่ เราเห็นเช่นนี้ก้อนนี้ก้อนเนี่ยเช่นนี้กูจะนั่นน่ะต้องไม่ใช่อุสุลุสิแต่เราต้องใช้ไม่ใช่ชิมันเจ้าอมยมามหาภูมิแล้วเดี๋ยวมูฮิตาสุระเช่นนี้ก้อนเปลี่ยนยศพยาฮอร์เรดียานเนี่ยเปลี่ยนไปสิเพราะว่ามาเช่นนี้ก้อนเนี่ยสบายเลย บอกว่าเช่นนี้ก้อนนะกูตัวเดียร์ยิบชิบปอมมือเว้ยดังนั้นก็มือเรียบเบียดเดตีลาเรียสอดดีเลยกำลังทำบ่าวนารีปอมยาเลยพยาเสกโคเรียนนาเลยถ้าหาบอกว่าดูเด็กผู้เด็กเช่นนี้ก้อนนี่ดูคอเลยไอ้ที่เช่นนี้ก้อนนี่กูมันเล่าผู้เปลี่ยนนี่เลยสรุปสิไอ้ที่บอกว่าฉันเอาอย่างนะ ถ้าดูแบบปัญญาไม่เต็มมือสวยบอกว่ามันยัดดีผมสิปัญญาหาบอกว่าด้วยเช่นนี้ก้องลูกคอปัญญาเต็มอยู่ในใจหาเช่นนี้ก้องลูกคือปัญญาไม่เต็มลูกสินสาวนี่แค่เลยแต่จะว่าปัญญาเต็มอยู่บีทูปัญญาเนี่ยแต่มือเด็กขามาแต่ถ้าเรื่องปัญญาดีเช่นนี้คือพันธุ์ดีไปแล้วเช่นนี้ก้องเนี่ยลูกเดียวเออเช่นนี้ก้องน่ะกูฮิตาลูกคอเลย ยศพยาก็ตรวจดีกูชนะลบไปเลยสุราฮิตากูพันนี้ไปแล้วทับเสร็จฮิตาเสร็จเอาแต่โดนนู้นสอบไปแล้วทับเสร็จแต่เมื่อสาวิจังอันนี้มาพยาวกูกูยาเรสุราฮิตีปวดดีนะอาฮิตาสันนิวดีนะแต่ดันนั้นเป็นยังเห็นดีปวดตรวจดีพอมาเจอเด็กเบียอันนี้เรื่องมีสอบยาก็กาวดัสซีไปเลยเปลือดา กาเวดาสิบีระรู้ตะกูโรเนดาสีดาลาองค์พระสวีโรมันได้โมบีโรดาสีดาลาเส้นได้เนาะพอดูได้เช่นเดียวมันองค์พระสัพพมาริมาคอนะองค์พระแต่แกเราองค์พระสระมันมั่งมุ่งเนาะสาบิจังก็มาเป็นลูกคอร้องสุพุทธมกับมันดังลูกคอร์ดาโปรดเส้นเนี่ย พระบาดาเนี่ยพยาหอจังอันเนี่ยมันได้ใส่มูฟูดจะมาก้าสุระเอริมันดังโนมันดังโนยุบปีเดียข้ามาส่งได้มาฟูสุบิโรมูไลด์เอริลูมันดังยุบปีโรฟูลูมูเดียหาวเอริลูฟูดจะมาก้ามันพม่าฟูลูมาโมกันเนี่ยพ่อสุบเชตัวนะ สาวิจังก็มาได้แก่สิกะพูดจะไม่กลับมันดังนกขอดเพราะฉะนั้นก็พูดลงมาเลยดูว่าเลยไหมกะลีลีดีของขีมีตอนเลยเชีย
เนาะพวาพวาพวาเราได้มาเนาะฟูฟูฟูหมดแล้วหมดเลยเนาะแต่ดาวอ่ะเนาะหมดไปเลยพุทธมกมานันสะสรุปว่าไอ้นี่มาตรงเนี่ยมันดันอีกสรุปเลยพุทธวาทานะไม่ใช่มุริมันดันอ่ะฮินดูเนี่ยปัตติแล้วตะคือว่าพม่าริมาล้วยมาနေတာดิရှိသေးတယ်มันดังกูยุบไปได้ข้าจะเราบาลูดอสุตัวหาสวาสิเดลิมันดังยุบไปน้องสมาตัวหาตัวหาเนี่ยได้ไปจิตเลยสุตัวสุระมองชาเลยได้ไปตัวหาสุลุ่มจิตได้ข้าจะเราตัวหาสุวิลุ่มจิตจะมโหฟูเอริสักลงว่าเอเนียสักลงตัวหามโหฟูตัวตั้งเนี่ยเบี้ยวไม่สุสวาหาสวาหาดูดีเอาละสวาหาก็ประมาณนั้นเนี่ยพัดเด็กก็จะตัวหาเออเราประมาณเรียกตัวหาลูกมันสูบเนี่ยตัวหาลูกเราเลยดูมองทั่วไปทางเนี่ยดูตัวสูรุ่งเรื่อยเด็กไปก็ตัวหาสวาหาสูรุ่งเด็กไปก็กางจูเมงลาดิพิชโชมาสิลูกสุดดาวนะเนาะสมาสุดดาวคริสเตียนีโซบีเรียกมาคริสเตียนีมาบลัซเซนบีราบีบาเวบีอาเมนสวาสุราสีเดลิไอ้ได้พิบาร์ดีสวยเทพเนี่ยเนาะตัวเนี่ยตัวเทพสิตัวเนี่ยตัวเบี้ยวจ้าตัวเนี่ยตัวสกลโลนี่ฮะเทพมันตีเวเนี่ยโลโลชินเปียกงฟูดเดมกามันนะฟูลโมอาเมซาพวาพิศาสวาหาสุดเลยแต่ก็ลงมาตวาหาสุดมีมังชาลับชิดตัวไอ้เราดีปีนี้มันนั่นเลยสวันเสียชาวมือชีโนของพ่อเนาะไอ้เราประมาณว่าพี่นี่บ่องสุบีเราเลิกท่าจ้าองขันเนสุราเลยพระบิดาเนี่ยมาใส่มือที่ฮะองเสารจีรีเด็กขาดเลยองสุราอุทเทตตัวนั้นสิบาตัวเดียวเนี่ยตัวโตนับเสร็จเด็กแกองค์เย่มูเย่งอ่ะฮินดูอิสเซฮินดูบาดาลองค์สุราอะเอกรายเย่อุเอกรายเย่มะเอกรายเย่เอกราตองลงอะอุมะฮัลโหลอะเย่อุเย่มะอะกับประตูยืนยันนะเราสุพิมาหูยืนยันอุอับดูว่ายืนยันนะเราสูบิดโนยืนยันตัวตันเราเนี่ยพิชโนโลกคอเลยพิดโนน่าจะก็ยืนยันมาอับดูว่ายืนยันนะเราสูสีฟังโลกคอเลยตีวะเฮนุพิอาเจ้าเนี่ยมา one two three number one number two number three อ่า number one กับพิมา number two กับพิดโน number three กับชีวาเส้นน้ำเอาหนีปงจีเนี่ยเราทำเส้นยี่ยมจีโลหันเราทำเอริฮะพยาตงสุลูกคอร์ตัวนี้เนี่ยพิมาก็ครีเอตาพันเซนดูพิชนุสุเนพิดนุปมาเรียบิดนุนั่นลูกคอร์ตเอริบิดนุก็สองชั่วตูโปรเตต้าตีวะพม่าดันเนตุรุดันเนสิบันตัวดิสทรายอาพิชิตดูนะเออพันเซนตัวพันเซนเนี่ยสองชั่วตัวสองชั่วเดียพิชิตตัวพิชิตตรงกูวิรมามาพิชิตพิชิตสุราชิตพิชลาเดตีดันเนี่ยพิชิตตัวเลยขณะเงี้ยตรงกูเออเนี่ยเส้นเส้นดูเลยปะพม่าก็พันเซนไล่เดพี่เดินว่าสาวชอบไปเลยตีว่ากับพี่สิบเดียร์แล้วก็ยืดคุณลงอ่ะไอ้เดมพี่บอกอะไรทีจันนี่เลยพี่เห็นพี่สิบยังก็ได้แต่ว่าวันที่อาตงกูไปมาแล้วอุบัติทีเป็นเรื่องขอดว่าวันที่อาตงกูเอร่ากู personalization ส่วนเดียร์ทีเป็นมิวเล่าถ่านเลยตัวเสียตัววันเดียวนี่เนี่ยปมพอไล่ดาวแบบเช่นปมพอไล่ดาวแล้วก็เออองสุราไอ้ที่นับพยาต้องสูบอาอุมาที่ต้องลงอุอเมีย
တပြိုင်နဲ့အတန်ထွက်အောင်ရွတ်ဆိုခြင်းပဲကိုယ့်ကိုယုံကြည်အာဝမနော်အာရဲ့ဥရဲ့မရဲ့မြန်မြန်ရွတ်အောင်ဟုတ်လားမကြပါစပိတ်အာဥမအာဝဟုတ်လားအဲ့ဒါကိုဗမာရီကတော့အောင်းလို့ရွတ်လို့ရွတ်အုံလို့ရွတ်လို့ရွတ်နဲ့ဒါကိုဟာတော့မဟုတ်ပါနော်ကိုကတော့မဟုတ်အဲ့တော့တချို့ဆရာတော်ကြီးတွေကတော့အဲ့ဒါကိုစန္ဒမူနာယူပြီးတော့ရွတ်တဲ့အခါဘုရားတရားတန်ခါယရဏသုံးပါးကိုရည်ညွှန်းတယ်ဆိုပြီးတော့အုံဆိုတာတော်တော်အုံဆိုတာဟာဖြည့်တိမန္တန်မန္တန်တွေကိုရွတ်တဲ့အခါမှာတန္တရမန္တရဆိုတဲ့ဝိဇ္ဇာအတ္တပညာတွေရဲ့အစပဲသူတို့ဟာအုံခံပြီးတော့ရွတ်တယ်ဒါလည်းဘုရားဘာသာမဟုတ်ဘူးဟိန္ဒူဘာသာဘုရားဘာသာမဟုတ်ဘဲနဲ့ဘုရားဘာသာအတွေ့အထိမှာဝင်နေတာတွေအများကြီးပဲအဲ့တော့ဘုရားမသားတွေရဲ့ခေါင်းကမြူနစ်စပယ်အမိုက်ပုံးကြီးလို့ဖြစ်စီပင်အမိုက်ပုံးကြီးပလတ်စတိတ်တွေလည်းထည့်တာပဲဝါးတွေလည်းထည့်တာလေရေဘူးကုန်တွေလည်းထည့်အကုန်လျှောက်ထည့်ကိုနဲ့ဆိုင်တာလည်းမသိမဆိုင်တာလည်းမသိနော်လမ်းမေးကအမိုက်ပုံးကြီးလို့ပဲဖြစ်တယ်အဲ့ဒါကိုတန့်စင်ပြဖို့လိုတယ်ဒါဘုရားရှေးကုန်ဘုရားဘော်တော်တက်ထည့်ထားလို့ညုံးစနေသာစနေတောင်းကဖရာရေသွားလောင်းတာရွှေကောင်ဖရာမှာစနေသာကစနေတောင်းတနင်္နေသာကတနင်္နေတောင်းဆိုတရားတွေကလည်းရွေးဆံမှာမလို့မှမလို့တာเนาะကုသိုလ်လုပ်တာအဲ့တော့ဒါတွေကဘယ်ဟာဟာတွေဝင်းနေတာတော့ဆိုရင်ခုနကလူစီပင်အမိုက်ပုံးကြီးတဲမှာလာလူတကာလာထဲ့တော့ခေါင်းပေါ်မှာအမိုက်တွေရောင်းနေတယ်အုံနောက်ထဲမှာအမိုက်တွေဝင်နေဒီအမိုက်တွေရှင်းပြလိုက်ရင်တော့ကောင်းတယ်ရသဗျာတရားတော်ရကုသိုလ်နဲ့အကုသိုလ်ဒီနှစ်ခုပဲရှိကုသိုလ်လုပ်ဖို့နဲ့အကုသိုလ်ရှောင်ဖို့အဲ့ဒီနှစ်ခုအဓိကကြအဲ့တော့ကိုယ်ကောင်းလေးကိုရှင်းရှင်းလေးတန်တန်လေးထားမယ်ဆိုတော့အဲ့ဒါဟုတ်ရှင်းရှင်းတန်တန်လေးဖြစ်အောင်နေရအဲ့တော့အဲ့ဒီမှာလွဲမနေတဲ့အမှားတွေကိုသိရှိပြီးတော့အမှန်ပြန်ရမြတ်စွာဘုရားကသရဝရင်းရဲ့ဘေးအန္တရာယ်ကိုကာကွယ်ဆောင်ရှောက်တယ်ဆိုတာအုံဖွားလို့လောက်တာလည်းမဟုတ်ဘူးအုံဆိုတဲ့မန္တန်ကြီးရွတ်ပြီးတော့ဆွာဟာဆိုပြီးတော့ဆူတောင်းပေးတာလည်းမဟုတ်ဘူးနော်ဒါဖြင့်ဘုရားကသရဝရင်းချမ်းသာအောင်ဘယ်လိုလုပ်ပေးတာတုံးဆိုယူယူလေးဟိတေဘဝတနေနာအာဟိတာသနေဝတနေနာကောင်းကျိုးချမ်းသာကိုဖြစ်စေတတ်တဲ့ကုသိုလ်တရားတွေကိုလုတ်ခိုင်းနေဆိုးကျိုးကိုဖြစ်ပေါ်စေတတ်တဲ့အကုသိုလ်တရားတွေကရှောင်ခိုင်းနေဆိုလိုတာကကုသိုလ်ဖြစ်အောင်လုပ်စေပြီးအကုသိုလ်ရှောင်ခိုင်းခြင်းအားဖြင့်လူတွေရဲ့တဏ္ဍာမှာကောင်းကျိုးချမ်းသာတွေရလာမယ်လို့တို့ဆိုဒါဟာဘုရားဟောအစ်စ်မှာနော်အဲ့တော့အုံနေဖွားနေမလုံနဲ့အုံနေဖွားနေမလုံအဲ့လိုဆိုလို့ရနော်ရသော်ပြန်ကိုယ်တိုင်ကဟိတေဘောတနေနာအခြေနေကောင်းတွေကိုဖြစ်စေတယ်အခြေနေကောင်းတွေကိုဖြစ်စေတယ်ဆိုတာဒါနာကောင်းမှုသီလကောင်းမှုဘာဝနာကောင်းမှုကုသိုလ်ကောင်းမှုတွေလုပ်တယ်နေစဉ်ဖျားရှိခိုးတယ်နော်ဖျားပန်းလှူတယ်ရေချမ်းကတ်လှူတယ်သီလဆောက်တည်တယ်ကိုချင်းတရားထိမ့်သိမ့်တယ်ဟာဟိတေဘောတအဟိဒါသနေဝတနေနာမွေးစေဝါရှောင်းတယ်အရက်ရှောင်းတယ်မဟုတ်တာတွေမလုပ်ဘူးလောင်းကစားတွေရှောင်းတယ်မကောင်းတဲ့အလုပ်တွေအကုန်လုံးရှောင်းတယ်ဟောအာဟိတသံတွေကောင်းတာကိုလှုပ်ဆောင်ခြင်းမကောင်းတာကိုရှောင်ရှားခြင်းရှောင်ရှားစေခြင်းဖြင့်မြတ်စွာဘုရားကသရဝါဒီရဲ့တဏ္ဍမှာကြားရအောင်ပဲဖေးရန်ကိုဖေးရှားပြစ်ထားပါတဲ့အုံဖွားနဲ့မဟုတ်ပါဘူးဘယ်လိုဆိုလို့လဲပေါ့နော်စာပေကျမ်းကမှရှင်းရှင်းပဲအဲ့ဒါလို့ဆိုလို့အဲ့တော့ဒါဟုတ်လားမဟုတ်လားစဉ်းစားကြည့်မိဘတွေကကိုသားသမီးကိုဆရာတွေကကိုတပည့်ဘာဆုံးမလဲစဉ်းဒါမလုံးနဲ့ဒါလို့ဒါပဲပြောမလုံးရမှနဲ့လုံးရမှဒီနှစ်ခုပဲမြတ်စွာဘုရားကလည်းမလုံးရမှနဲ့လုံးရမှဒီနှစ်ခုပဲတဲ့ဘာကြောင့်ဒါမလုံးနဲ့လို့ပြောတော့ဒါလုံးရင်ဒုက္ခရောက်ဘာကြောင့်ဟိုဟာကိုလုံးခိုင်းတာလဲဒါလှုပ်လို့ရှင်ကောင်းကျိုးချမ်းသာတွေရမှာမို့လို့ခိုင်းတာဟောဘယ်ရပဲဖြစ်ဖြစ်အကြောင်းတရားဟာသူကလည်းသူရှိနေတယ်အ
ไอ้สิ่งนี้แหละจังเดียร์ริกาวนาเรียลูกเชียบีกาวนิวชันนายาเวมกาวนาเรียลูกเชียบีมกาวจูริยานายเนเอริกาวจูมกาวจูกุยาสินายเนเชนีกาวนีเนาะมกาวจูกุเพชาบีกาวจูกุยาสินายเนกุดูรุสุเรเชนีกาวนีสีวาพิพูด้วยเชนีกาวนีจามาพูด้วยเชนีกาวนีนี่มันก็จะไม่เปลี่ยนนี่เลยปกติสุดๆเช่นนี้โอ้ท่าท่าที่มาสร้างเนี่ยชาวเนาะชาวใครหนักเลยเซลล์มันสีตัวดีสีตัวดีสานเนี่ยมันเด็กสีจืดสีเนี่ยแต่จามสานเนี่ยเนาะสีจืดสีเนี่ยปกติดีชูแล้วมันเด็กชูรีชอบซะโอ้ท่าวิโรยกาชิงกบีริงกมยาเอริมาสานะสวะได้ช่องใครนะเวลีเอริได้มาเวยศพยาก็มาเก้านาเรียวช่องใครมีเก้านาเรียวโลกใครนะเอรินี่อาเช่นลูริยาจำมาลาชาตลูบัวมาเลยเวสิบีลาชามาพิบาร์เลยมาเก้านาเรียวโลบีก้าวหน้าเรื่องมาลูกเห็นในเช้าเช่นบัวมาสิบีลาราสวามชิวอีเดชัวร์เราสิก้าวชินเองมโหราดูเสียเนี่ยแต่มวยเรือลุยจีบว่าฉันนานี่เรศวิโรอาจารย์ดูอะไรสิทีมโหราลุยแต่มวยเรือฉันนานี่สุราแต่ขณะได้ดามยาดามสิจูมาบีที่เรศเชิงเลยมาที่เป็นยาลุยคู่สายคู่จูมาบีอูที่ว่าฉันนาเซมเจนีระยินว่าก้าวหนึ่งลูกเฮระเอร่าก็จูบีนีระคู่ลูกเด็กลูกจอมจูบีรามหอบูสุราไม่กวนนี่เนี่ยทั้งพ่อป้ามาเก้าหน้าเราบีคู่บัวมาเซมเจนี่ไอ้จะใช่เนาะดูเก้าหน้าเรียนเราแค่เลยเอริเก้าหน้าเรียกจูบีนี่ลูกพี่เดชสุราทั้งพ่อป้าเก้าหน้าเราเอ็ดันเนี่ยเซียนี่เรียบกุริยาไอ้คู่เก้าหน้าเราเนี่ยนะคู่มาเดียเป็นสายดามดีเดียวจะเช่นเจ้ารอเดียดีดีลาลูกเชมีเดียดีสามาเก้าหน้าเรียนลูกมาเก้าเนี่ยอันเด็กดวงอ่ะมาเก้าหน้าเรียนเราแค่เด็กกลางอ่ะคู่จูบีนี่ลูกขนาดเราขันไล่องศ์สวยทีดูเวกันเดมกันจะมาเย่เล็บยองศ์สวยที่ดูสีแดงยศพยากูเรงกูว่ากรรมตมาดานะสุลักกรรมตมาดานะมหากรรมตมาดานะสบิโอสาวที่จินต้องน่าเรกันยารีจูเนปัตติบีฮอร่าสิเอเดมฮอร่าลูกเดียวหากุตุกรรมเรียนลูกเดียวตีโรงเงี้ยจ้าตัวเลยลูกเดียวก็อากุตุเรียนลูกเดียวตีโรก็ยังดูดีพงยาวนี่เลยพระเจ้าเลยชาได้มาเยอะกว่าคริสต์เยอะกว่าคริสต์เขาเดียวลูกอเมริกาเราตุ้มก้าวหน้าเรียนลูกเดียวอากุตุเรียนลูกเดียวแต่เมื่อลูกตีกันนี่มันตุกุตุลูกตัวเลยตอนนี้มาจีเยกลิตมีอะไรเนี่ยนี่เลยบีโรยานับเสตัวเนาะเรางานเล่นตอนนี้มาจีจูโควิดเราต่อออกมาเวทตัวมันลงเนี่ยตอนนี้มาจีเปลี่ยนยาโอกว่าเส้นมีมามาหอบฟูตอนนี้มาจีถ้าเกิดเราเยี่ยต่อเยี่ยยานับเสด็จมาหอบฟูตุสิเดมาพยาเตียขออะไรเด็กเชิงอาสาวีเยี่ยลงมาพยาตาเยี่ยพยาถ้าคู่ขี้กาเยี่ยนมาพยาขนาดลูรามีมาหอบฟูตุสิเนี่ยตุพยาถ้าตุมาลูรามาหอบฟูอ๋อตัวสิเนี่ยตัวเป็ดโฮมมันต้องรอวุ้นสุดเลยที่กันเนี่ยพี่ชายเนี่ยพยายามอยู่ไอ้ยันต์มาเอร์ดูพี่ชายมาหอบผู้พี่อาชีกูรีนิ่งกันอยู่ตัวจ้าไอ้ยับลินเนี่ยด้วยต้องพยายามเอร์ดูพี่ชายเออตอนนั้นดีมากเอร์ดูมาหอบมันติดไรท่านเนี่ยเดี๋ยวเนี่ยมาหัวลงมาส่งไรเป็ดโฮมมันพยายามต้องยายเนี่ยบีเราเต้าไข่เลยเต้ามันหูดูเอร์ดูพยาธิหามอยู่เนาะมาดูบุลุดูอยู่ซะไม่บอกเขาบีพระฮิตาสุรามีมีมาถวายตัวตุรีชินีก้องอ๋อชินีก้องพันนี้เป็นยาเต็มบีเลยสักชินีก้องลูกเป็นยาเต็มบีเลยสาวนี้บอกว่ามายาดีเนี่ยลูกเป็นพระฮิตาแค่ไหนเจ้าหนี้เลยกุญีเลยพระฮิดะเอริพระฮิดะอัลลอฮ์ดี
ဒီထဲမှာပရဟိတအလုပ်ထဲမှာအကောင်းဆုံးပရဟိတအလုပ်ကဘာပါလဲလို့မေးရင်သီလမရှိသေးတဲ့ပုဂ္ဂိုလ်တွေကိုချင်းသီလရှိအောင်အသိပညာမရှိသေးတဲ့ပုဂ္ဂိုလ်တွေအသိပညာရှိအောင်ဆုံးမပေးတာဟောပြောပေးတာလမ်းကြောင်းပေးတာအဲ့ဒါအကောင်းဆုံးပရဟိတလို့ခေါ်တယ်နော်အမျက်ဆုံးပရဟိတရသဗျာဟာအမျက်ဆုံးပရဟိတကိုလုပ်ခဲ့ပါလေလို့ဆိုရင်တိတိပတ္တာစာရီအယူတဲ့အယူမဘွားရောက်နေတာမြတ်စွာဘုရားတရားဟောဆုံးမပေးပြီးတော့တန်ဉာဏ်ဝကလွတ်အောင်လုပ်ပေးခဲ့တာဒါအကောင်းဆုံးပရဟိတနော်ပရဟိတဆိုရယ်ဘုလိုလုံးမပရဟိတမဟုတ်ဘူးဒါအကောင်းဆုံးပရဟိတလို့ခေါ်တယ်ပညာသင်ပေးတယ်အကောင်းဆုံးပရဟိတဘဝတစ်ခုလုံးဟာဒီဘဝတိုင်းမကဘူးဘဝပေါင်းများစွာအကျိုးရှိသွားမယ်လမ်းကြောင်းကိုဖော်ဆောင်ပေးတယ်ဒါအကောင်းဆုံးပရဟိတလို့ခေါ်တယ်အဲ့တော့ပရဟိတမှလည်းပဲအဆင့်ဆင့်ဒီလိုမှတ်ဝိจิตနာထောက်ပတ်နေဒါနပရဟိတအဲ့ဒီတဲ့တာလွန်နဲ့ပရဟိတကပညာပေးတယ်ဒါပို့ပြီးတော့ဆင့်မြင့်တယ်လို့မှတ်ကိုကျင့်တရားမကောင်းသေးတဲ့ပုဂ္ဂိုလ်တွေကိုကျင့်တရားကောင်းအောင်လုပ်ပေးတယ်ပညာမတတ်သေးတဲ့ပုဂ္ဂိုလ်တွေပညာတတ်အောင်လုပ်ပေးတယ်အကောင်းဆုံးပရဟိတအဲ့ဒီပရဟိတဆိုတဲ့ဒီစွမ်းအားကိုဘာကြောင့်လုံးနိုင်တာတုံးလို့မေးမယ်ဆိုရင်မေတ္တာပဲအဓိကကတော့မေတ္တာမေတ္တာဆိုဒီမှာဘာတော့မိတ်ဆွေတွေပေါ်မှာထားတဲ့စိတ်နေသဘောတာဟာတဲ့ကိုယ့်ရဲ့မိတ်ဆွေတွေပေါ်မှာလူတွေဟာစိတ်ဘယ်လိုထားကြသလဲဆိုရင်ကိုယ့်မိတ်ဆွေကြီးပွားစေခြင်းနဲ့တိုးတက်စေခြင်းနဲ့ဘဝအဆင်မြင်စေခြင်းနဲ့ဟောမိတ်ဆွေပေါ်ထားတဲ့စိတ်အဲ့တော့မေတ္တာဆိုတာမိတ်ဆွေပေါ်မှာထားတဲ့စိတ်နေသဘောတရားကိုခေါ်တာအဲ့တော့မိတ်ဆွေပေါ်မှာဆိုတာဒါကိုပဲစာပေကျမ်းကဟိတာကာရလက္ခဏာတဲ့ကောင်းကျိုးချမ်းသာတွေကိုဖြစ်စေခြင်းဖြစ်စေနိုင်တဲ့ဖြစ်စေလိုတဲ့စိတ်ဆန္ဒကြီးမားစိတ်ဆန္ဒရှိတာမေတ္တာအမုန်းကင်းနေချမ်းသာစေခြင်းနဲ့ပျော်ရွှင်စေခြင်းနဲ့ဘဝမှာကြီးပွားစေခြင်းနဲ့ဆိုတာတွေဟာအဲ့ဒါမေတ္တာအဲ့ဒီမေတ္တာအခြေခံလိုက်တာနဲ့တပြိုင်နက်ပါရမီ7ပါးဖြစ်ခြင်းဘဝလည်းလမ်းပွင့်သွားတယ်လို့ဆိုလို့နော်အဲ့တော့လောကမှာအမျက်ဆုံးသောနေထိုင်ခြင်းလို့ဆိုရဲဗြဟ္မဝိဟာရဆိုတာအလုံးသိတဲ့အတိုင်းဗြမစုတရားလို့လည်းခေါ်တယ်။စာပေကျမ်းကအရာပြောမယ်ဆိုရင်ဗြမဝိဟာရ။နော်။ Noble Abode ။မြင့်မြတ်တဲ့နေထိုင်ခြင်းဒီစိတ်ဓာတ်နဲ့ဒီစိတ်ဓာတ်၄မျိုးနဲ့နေထိုင်တာမြင့်မြတ်တဲ့နေထိုင်ခြင်း။အဲ့ဒါပဲအခြေခံအကျဆုံးကတော့မေတ္တာပဲ။တပည့်သားရဲ့အကျိုးစီးပွားကိုလိုလားတဲ့မေတ္တာ။အဲ့ဒီမေတ္တာရှိနေပြီဆိုလို့ရှိရင်အခြေခံအကြဆုံးပဲမေတ္တာကိုအခြေခံတာဖြစ်တယ်။ကိုကမေတ္တာကိုအခြေခံထားသည့်အတွက်ကြောင့်ကိုချမ်းသာစေခြင်းနဲ့ပုဂ္ဂိုလ်မချမ်းသာလာဘူးဆိုရင်အကျဉ်းနာတရားကရုဏာဖြစ်တယ်။နော်။အေးသူကကိုချမ်းသာစေခြင်းနဲ့အတိုင်းသူကအောင်မြင်ကြီးပွားချမ်းသာသွားတယ်ဆိုရင်ဝန္တာမူရိတာဖြစ်တယ်။သူ့အတွက်ဘာတခုမှစိတ်မပူရတော့ဘူးအချိန်နေကောင်းသွားပြီဆိုရင်ဥပေက္ခာဟောမေတ္တာကရုဏာမုဒိတာဥပေက္ခာဆိုတာဗြဟ္မစုတရား၄ပါးသုံးဖို့ပြောမှာပြရတာတရား၄ပါးလူလောကမှာအမျက်ဆုံးအနေထိုင်နဲ့နေထိုင်ခြင်းလို့ရှိရင်မေတ္တာထားဖို့လိုတယ်အဲ့တော့မေတ္တာထားခြင်းအဖြစ်မေတ္တာထားတယ်ဆိုတာကိုအနေနဲ့ကတဖက်သားကြီးပွားစေလိုတဲ့စိတ်တဖက်သားကြီးပွားစေလိုတဲ့ဆိုတာပျက်စီးစေလိုတဲ့စိတ်မရှိဘူးအမုန်းစိတ်မရှိဘူးခင်မင်စိတ်ပဲရှိတယ်နော်လူတယောက်ကြီးပွားတုတ်တက်စေခြင်းနဲ့မိတ်ဆွေစိတ်ဓာတ်လို့ဆိုလို့အဲ့ဒီမိတ်ဆွေစိတ်ဓာတ်ထားလိုက်တာနဲ့တပြိုင်နက်ကရုဏာဖြစ်ဖို့မခဲယဉ်မှုမုရိတာဖြစ်ဖို့မခဲယဉ်မှုဟောဥပေက္ခာနဲ့ထိန်လိုက်မယ်ဆိုရင်ဒီမေတ္တာမပြတ်ဗြဟ္မစုတရား၄ပါးဗြဟ္မဝိဟာရတရား၄ပါးဆိုတာစိတ်ကိုထားနိုင်အောင်လို့
มิตาปวารีมิตาปูเรสุระมิตาโบกุยุนีระมหภูเลดุทิสัยทักกุมวยุลุอัตเตโกไปดูเอฟเอฟเช่นนาวาสีสิบีวาสีมโนเนปกุอะดีกามยามยันตีอีมาเวดุตุยมาโบเนาะดีกาโนเนเนเราดูไลอุมาเวเฟซบุ๊กเต็งไลอุมาดีกาทุกข์ยาวโตเอระมูดียาจอมพิเดียรีเวเนาะมูดันเดียรีเต็งไลเวสิดาเลมูดาวาระรูฟรูดาวาสารูเฟซบุ๊กกับเพียวเนตารีพิเดะอากุตุรีพิเดะเอระลูอามงสิเนี่ยส่วนมาอุดาลูดมิตาสิเนี่ยส่วนมาอุดามลูกุญิบุเวชีเดเอร่ามิตาสิฮะพระหิดาสวาอาเวพิเดะโมมิตาสิไรจานเนกรุณาชิบุมาเขยโนบุมุริดาพิบุมาเขยโนจีนีอเมียกโกดาตวีกุชิดเดมีบากโกดาตวีกุชิดเดโกดาตวีชิติดเจ้าชิตากุเชคามิโรโกดาตมีเนมกองไทยมันได้เช่นนี้กรุณาสิเว้นลาเลยจินาทุท้าเลยอ่ะมลูกกูชิคเห็นในปุ๊กกูส่วนจินาเดียเว้นลาเราไว้เช่นเช่นเอตาตมีก็เอาเงินจีบว่าตัวเองเลยงาตาลีต้อนไล่ท้าสู้วันตาบุรีดับเชื่อโบเดลุ่ยน้าสมมาดูว่าดูจีบว่าตัวเองอ๋อตู้ดักกันเราใส่มาปุยาเราเราเนี่ยกายเนี่ยตุปัญญาเนี่ยตุอามีชีวะตัววิสัยอุเบกขาโอ้ที่รู้สโลเลยเอรามีบารีเยตันนามาเชิงคาอาลีอสวามิตาเลพเชเดกรุณาเลพเชเดบุรีดาเลพเชเดอุเบกขาเลพเชเดถ้าบุลุมีบารีอุปจมานเนี่ยลาตรันตูเรลุปยอรามีบารีฮะตาตวิบอมามิตาชีเนสิ่งที่จะเอากฎาตมีฮะเช่นนี้มาเก่าเสียเนี่ยเรื่องส่วนกรุณาพิเศษเช่นนี้เขาลูกฉันนั้นด้วยมุริดาพิเศษอ๋อเชิกาอะไรเขาสั่งกูนี่เนี่ยสิบปูเสียไม่ชีโรบูส่วนอุเบกขาที่เราสูโลเราอุเบกขาสั่งพิจารณาโอขรามหอบผู้สิบปูระเจ้าหน้ามาใส่ยาระอุเบกขาขรเอรลุมิตากรุณามุริตาอุเบกขาสุริพิมสูเดียร์ลีบาพิมาวิหารเดียร์ลีบาฮาพระหิดาลงงามาลวดเดยิ่งเชิงสว่างอารีเวพเชติบอมิตาชิมากรุณาสวาพเชเมกรุณามุริตาสวาพเชเมดาจาวมุมิตาโกเชคังไงท้าเจ้าพเชจูสิวาโอลุลารสิโกเชคังไงท้าเจ้าพเชมิมิเยมิมิมุกุสิทธะนี่เนี่ยมิมิมุกุยาชีสินายเนี่ยเอริปราหิตาสวาอายาชีลาวิสุลุชีดิปราหิตาสวาอาพิมสุเดียลีวาหาภาโกผสมในผสมปีในเดนเลสุลุชีพยาลาวนีปารวีพยาเรปารวีเซวาอเมียสงโนลงันเซยักกุพี่จีไปไหนเนี่ยโทรศัพท์พยายามพูดสุราปารวีเซวาคุพิจารณาปารวีเซวาสุราปารมีสุราเมียเดปกุเยลูกุลูกะเมียเดลูกุลูกะเมียเดปกุพิจารณาแต่ยังว่าเมียดูรู้เยลูกงั้นกุปารมีลูกขอระเอริปารมีสุราเรื่องจิระเมื่อส่วนกุดลูกงั้นนี่ด่าเลยพิจารณาเอริปารมีลงงานนี่กูสว่างอาบีเนี่ยพอสมปีในนาเราอะคุบยอเรพิมสูเดียร์ลีบาไปพิจิตรบ่พิมสูเดียร์ลีบาเนี่ยพระหิดาสว่างอารียาชิลาบีสุรุษีปารมีเซบาพิจิมุยาลูกูตัวไปเป็นเรื่องสัสสัตตุนุสัสสัตสัพงูวิดอริเมะทักษะสาวิจังงามาเป็นเรื่องสุธาโรโสดาบันเนี่ยตัปภาปิเอตาพิมสูเดียมิตากรุณามุริตาอุเบกขาสุเรพิมสูเดียลีบาหาเรทานาธิกัลยาณธรรมานาทานาสาเรก้าวเมตเต
တရားဓမ္မတွေကိုပရိပူရိကာပြည့်စုံစေနိုင်တယ်လို့သူဆိုထားတယ်ဆိုလိုတာကမေတ္တာကရုဏာမုဒိတာဥပေက္ခဆွဲပြမစုတရားရင်ထဲမှာကြီးမားတဲ့ပုဂ္ဂိုလ်ဟာပါရမီ7ပါးကိုဖြည့်ကျင့်တယ်လို့သူဆိုလိုတယ်ပေါ့ကောင်းမြတ်တဲ့အလုပ်တွေကိုလုပ်နိုင်တယ်ဒါဖြင့်ကောင်းမြတ်တဲ့အလုပ်တွေကဘာတွေတို့ဘယ်လိုလုပ်တာတော့ဆိုလို့ရှိရင်ကျင့်တော့မေတ္တာရှိသည့်အတွက်ကြောင့်ကိုကအလုံးပေါ်မှာမေတ္တာထားသည့်အတွက်ကြောင့်တစ်ဖက်သားဒုက္ခရောက်တာဆိုရင်မကြည့်နိုင်ဘူးမကြည့်ရဘူးကရုဏာကြည်ပွားတုတ်တက်သွားလို့ရှိရင်လည်းဝမ်းသာနိုင်တယ်မုဒိတာသူတို့အပေါ်မှာဒီချစ်ခင်ချင်းမုန်းတိချင်းဆိုတဲ့အစွန်းရောက်တာတွေကိုဖယ်ရှားပြီးတော့တိမတ်တဲ့စိတ်နေသဘောတော်ဖြစ်ပေါ်စေနိုင်တယ်ဥပေက္ခာ။ဟောမေတ္တာကရုဏာမုဒိတာဥပေက္ခာဆိုတဲ့ပြမစိုးတရားရင်ထဲရောက်လာလို့ရှိရင်သူတို့အကျိုးတစ်ခုစလုပ်တော့မယ်။ကိုမေတ္တာရှိတဲ့ပုဂ္ဂိုလ်ရဲ့အကျိုးကိုပထမဆုံးဘာနဲ့စလုပ်တုံးဆိုရင်သူတို့ရဲ့လိုအပ်ချက်တွေကိုဖြည့်ဆည်းပေးတဲ့ဒါနကောင်းမှုလုပ်တာ။ဒါနကစတာပဲ။နော်။ဟောပရိတ်တလို့ဆိုတယ်ဒါနကစ။မြတ်စွာဘုရားအလောင်းနေပါရမီဖြည့်တယ်ဆိုတယ်ဒါနအစဒါနံဝအာရိင်ကတဝသံမောရိစလဗန္တိတေလောကမှာဘုရားဆုစုပွင့်သွားတဲ့ပုဂ္ဂိုလ်တွေကမြင့်မြတ်တဲ့အလုပ်ကိုလုပ်တာဘယ်ဟာစဒါနာပဲလုပ်တာဒါနာပဲစလုပ်တယ်ဘာကြောင့်လို့ဆိုစဉ်းစားကြည့်နေလောကလူတွေမှာလိုအပ်ချက်တွေရှိတယ်လိုအပ်ချက်တွေရှိအဲ့လိုအပ်ချက်တွေကိုဖြည့်ဆည်းပေးတာဒါနာပဲကိုရှိတာနဲ့လိုအပ်ချက်တွေကိုဖြည့်ဆည်းပေးတာဒါနပေးတယ်ကမ်းတယ်လှူတယ်တန်းတယ်ဆိုတဲ့ဒါနဟောဒါနနဲ့စတယ်တရဝရီရဲ့အကျိုးစီးပွားကိုဆောင်ရွက်တယ်ဆိုတာစာရမဲမဲတောင်းရမဲမဲဆင်းရဲဒုက္ခရောက်နေအစာအစာကျွေးတယ်အဝတ်အစားပေးတယ်နေစရာထိုင်ခင်းပေးတယ်ဟောပရဟိတအလုပ်တွေမှာဒါနကစဒီလိုဆိုလို့ရမို့လိုအပ်ချက်တွေကိုလုပ်ပေးတယ်ပြည့်စုံအောင်လုပ်ပေးတယ်ဒါဘသူအတွက်တုံးလို့ဆိုတာတစ်ဖက်သားရဲ့အကျိုးစီးပွားကိုဖော်ဆောင်ပေးတာပဲဖြစ်တယ်ဘာကြောင့်ဘာနဲ့ဖော်ဆောင်တာတော့ဆိုမေတ္တာကရုဏာဓာတ်တွေနဲ့ဖော်ဆောင်ပေးတာပဲဖြစ်တယ်အကျဉ်းတရားထားပြီးတော့ဖော်ဆောင်ပေးလိုက်တာအေးဒါနနဲ့အများရဲ့အကျိုးကျေးဇူးကိုလုပ်ပြီးဆိုတဲ့အခါတိလကတော့ကိုချိုးအတွက်လှုပ်ထလာလို့ဆိုမဟုတ်ဘူးတိလဆိုတာလည်းပဲကိုကသာဝတ်နေပြည့်စုံအောင်ထောက်ပံ့ထားတဲ့ပုဂ္ဂိုလ်တယောက်နော်အသက်ရှိရှိနေဖို့အတွက်ကိုဘာလုပ်ဖို့လိုလဲစဉ်းစားကြည့်သူတို့ကရောမလုံးနဲ့လေသရဝရီအသက်ကိုတတ်ချင်းမှရှောင်ကျင်တာလေသူ့အတွက်ပဲလေကိုယ့်အတွက်မဟုတ်ဘာသာရေးပါတာကရှောင်လိုက်တယ်ကိုအကျိုးစီးပွားကိုလိုလားတဲ့တတ္တဝါတွေသူတို့ရဲ့အကျိုးစီးပွားကိုလိုလားတဲ့ဆိုရင်သူတို့အကျိုးပြပြအောင်ဒုက္ခပေးတဲ့အလုပ်ပဲလုပ်မလဲဒါဒုက္ခပေးတဲ့အလုပ်ကိုမလုပ်ဖဲနဲ့နေခြင်းဟာတိလပဲဖြစ်တယ်ဒါနာတော့ကတော့လူတွေသဘောပေါက်နိုင်တယ်မရှိတဲ့ဟာကိုရှိအောင်ထည့်ပေးလိုက်တယ်လှူဒန်းပေးတယ်ထောက်ပံ့ပေးတယ်သူ့မှာပြည့်စုံသွားတယ်ဒါနတော့ဟုတ်တီလကြတော့ကိုယ့်ကိုအကြောင်းပြုပြီးဒီလိုဟာဒုက္ခမရောက်ဘူးเนาะသူ့အသက်မသေးဘူးသူ့ဒုက္ခမရောက်ဘူးသူ့မနာကျင်ဘူးပါဏာတိပါဒဝေရမဏိနေရှာဟောသူ့ပေါ်မှာအကျဉ်းနာတရားတွေထားတယ်တခါသူ့ပိုင်တဲ့ပစ္စည်းကိုကိုယ်ကမခိုးဘူးလူမယူဘူးဆိုတော့သူကပစ္စည်းအတွက်လည်းဒုက္ခမရောက်ဒါအာရိဏဒါနကလည်းပဲသူများအတွက်ပဲကိုယ်အတွက်မဟုတ်ကာမိတုမိစ္ဆာသာရကာမကိစ္စမှာတစ်ဖက်သားမိသားစုတွေတိတ်ခါကြအောင်မလုပ်ဘူးဒါလည်းကိုမေတ္တာထားတဲ့သရဝါးတွေပေါ်မှာ
အကျော်ဆုံးမဲ့တိတ်ခါကြတဲ့အလုပ်မျိုးကိုရှောင်လိုက်တယ်ပေါ့သူတို့တို့ကမရောက်တော့ဘူးတာဝါရဆိုတာလဲကိုယ့်ကိုယ်လိန်တာပြောတာမဟုတ်ဘူးသူတို့ဘာတွေအကျိုးစီးပွားပြည့်ပြောင်းမလိန်ဘူးဘောသူများကိုထိခိုက်တဲ့အလုပ်တွေကိုမလုပ်တာတိလသူများထိခိုက်မဲ့အလုပ်တွေကိုမလုပ်တာတိညာတော့အပြင်လူတွေအထင်ကြတယ်တိလဆိုတာကိုကောင်းမှုလို့ထင်တယ်မဟုတ်ဘူးတကယ်ကတိလသူများကောင်းမှုသူများကောင်းမှုပဲသူများကောင်းမှုမဟုတ်တာအလုပ်တွေကိုရှောင်းလိုက်တာတေချာစဉ်းစားကြည့်မစဉ်းစားဘဲနေရင်မသိဘူးအဲ့ဒါတိလဆောက်တည်လိုက်ခြင်းအပြင်ငါးပါးတိလသူများကိုထိခိုက်တာတွေမရှိတော့ဒါဖြင့်သူရမေရိယကရောသူရမေရိယဆိုတာအလုပ်ကိုချုံကုန်တာလူတယောက်ဟာအယက်မူးလာပြီဆိုရင်သူများအသက်လည်းတတ်ချင်တတ်မှာသူများဥစ္စာလည်းခိုးဖို့မခဲရင်သူတော်ဘာသားများစော်ကားဖို့လည်းမခဲလိန်ပြောဖို့ရလည်းလွဲဒါကြောင့်မို့သူရမေရိယဟာအလုံးကိုချင်းတိလာကိုကျိုးပေါက်သွားစေတတ်တဲ့ဟာဖြစ်သောကြောင့်သူရမေရိယကိုရှောင်လိုက်နောက်တတိယအဖြစ်ပြောမယ်ဆိုရင်မူးယစ်နေတဲ့ပုဂ္ဂိုလ်တယောက်အကောင်းနဲ့အဆိုးအကြောင်းနဲ့အကျိုးမသိဘူးမသိသည့်အတွက်ကြောင့်ကိုယ်ဘဝတိုးတက်အောင်လည်းမလုပ်နိုင်ဘူးသူများဘဝတိုးတက်အောင်လည်းမလုပ်နိုင်ဘဝမှာဆုံးရှုံးဒါကြောင့်မို့မူရစေဝါရှောင်းသူကအချုပ်ပဲအဲ့တော့ဒါကိုသီလပါရမီလို့ခေါ်တယ်ဟောဒါနပါရမီဆိုသူများလိုအပ်ချက်တွေကိုဖြည့်ဆည်းပေးတယ်သီလပါရမီဆိုတစ်ဖက်သားဒုက္ခမရောက်အောင်ထိန်းသိမ်းဆောင်ရှောက်ပေးတယ်ဟောဒါနသီလနှစ်ခုနဲ့ပရဟိတလုပ်တာသူများအလုပ်တယ်သူများအတွက်တည်းလုပ်ပေးလိုက်တယ်ဟုတ်ပြီအဲ့ဒီသီလပို့ပြီးတော့ခိုင်မာဖို့အတွက် renounce လုပ်တယ်နိခမ္မလို့ခေါ်တယ်သီလဆိုတာကိုခြင်းတရားဟာကျင့်တဲ့အခါမှာအတိုင်းဝိုင်းထဲမှာနေရင်ကိုခြင်းသီလဟာကျုပ်ပေါက်တတ်တယ်ဒါကြောင့်မလို့ကိုချင်းသီလကိုခိုင်မာဖို့အတွက်တယောက်တည်းနေတဲ့အချက်မျိုးကိုကျင့်ဘုရားလောင်းနေဟာတောထွက်တယ်လို့ခေါ်တယ်တောထွက်တယ်ဆိုတာနော်ရှိတာတွေကိုဆွန့်လွတ်ပြီးတော့ဆွန့်လွတ်ပြီးတော့ကိုချင်းသီလကိုထိမ့်သိမ်းဖို့ရအတွက်အလေးနဲ့ထားပြီးတော့လုပ်တယ်လို့ဆိုဟောသီလကိုအစွမ်းကုန်ဖြူစင်အောင်ကိုယ်ချင်းသီလကိုထိမ့်သိမ့်မှုနိခမ္မဆိုရက်တော့ရက်ကိုသို့မဟုတ်အပေါင်းအသင်းနေနဲ့အများနဲ့မနေဘဲနဲ့သွားပြီးတော့ကိုယ်သီလကိုကိုဖြူစင်အောင်ထိမ့်သိမ့်ဆောက်ရှောက်ပေးတာကိုနိခမ္မပါရမီလို့ခေါ်တယ်။တနည်းအားဖြင့်စွန့်လွတ်နိုင်တယ်ပေါ့စွန့်လွတ်နိုင်မှလူတွေဟာဒါနလည်းလုပ်လို့ရတယ်သီလလည်းဆောက်တည်လို့ရစွန့်လွတ်ဖို့ဟာအမှန်တမ်းအရေးကြီးတယ်ဒါကြောင့်မို့နိခမ္မဆိုတဲ့ပါရမီကိုဖြည့်တာဒါနသီလနဲ့ဆက်နံပဲသီလမကျိုးမပေါ်ရအောင်နိခမ္မပါရမီကိုထပ်ဆက်ပြီးတော့ဖြည့်တယ်အဲ့ဒီလိုဖြည့်တဲ့အခါမှာပရဟိတဆိုတဲ့အများရဲ့အကျိုးကိုလုပ်ဖို့ဆိုတာဟာအရေးကြီးတဲ့အကျဉ်းလည်းရှိပါပြီမေတ္တာလည်းရှိပါပြီနောက်ထပ်အရေးကြီးတာဘာရှိတော့ဆိုပညာလိုတယ်ပညာမပါဘဲနဲ့သွားပြီးပရဟိတသွားလုံးမယ်ဆိုလို့ရှိရင်ယေနစ်သူဝါကု၍နှိပ်သလိုဆိုတာဖြစ်သွားကတိယမရောက်ဘဲနဲ့နှိပ်ဆက်ရရောက်တယ်ဒါမျိုးဗမာစကားမှာချစ်ရမရောက်ဘူးနှိပ်ရရောက်တယ်ဆိုတာရှိတယ်လေယေနစ်သူဝါကု၍နှိပ်သလိုကိုလုံးတဲ့ဆေးကြောင့်တစ်ဖက်သားအသက်ပျောက်သွားကိုပေးတဲ့ဆေးစေရနာနဲ့ပြီဘုပညာမရှိဘူးဆိုလို့ရှင်ဟိုသားမိလိုပဲငါသမီးအမေရဲ့နှစ်ဖူးမှက်ကြီးကိုင်နေတယ်မောင်းလိုက်စမလက်မှာလို့နာနာရှိတဲ့ဇပွေးနဲ့ကောက်ပြီးနှစ်ဖူးထုအဲ့ပညာမရှိလို့အမေကနှစ်ဖူးကွဲပြီးသေးရောအမေနှစ်ဖူးကွဲသေးတာလေငါ50ဆက်ထဲမှာပါတယ်အဲ့ဒါပညာဟာဘလောက်အရေးကြီးလဲတစ်ဖက်သားကိုအကူအညီပေးခြင်းပညာမရှိတဲ့ပုဂ္ဂိုလ်ရဲ့မဆာမှုဟာအတိတ်တထနဲ့အလားတန်တူနေနော်အတိတ်တလိုက်တာနဲ့တူသွား
ဒါကြောင့်မလို့ပညာပါရမီပရဟိတလောက်ကိုလုံးမယ်ဆိုရင်ပညာပါရမီဖြည့်ရတယ်ပညာရှိမှတစ်ဖက်သားရဲ့ဒုက္ခကိုသိတယ်ပညာရှိမှတစ်ဖက်သားကိုဘယ်လိုကယ်တင်ရမယ်ဆိုရဲကယ်တင်တဲ့နေလန့်ကိုလည်းသိတယ်ပညာရှိမှမှန်ကန်တဲ့နေနဲ့ကယ်တင်မင်းဒုက္ခရောက်နေပြီကွာကောင်းပါတယ်ဟောဒီမူရစေဝါလေးရှုပြီးအဲ့ဒါနေဆိုဒီကောင်မူရစေဝါဆောရသွားရောအဲ့ဒါပညာရှိကယ်တာမဟုတ်ဘူးเนาะမကောင်းတဲ့အကျဉ်းစားရိတ္တရှိတဲ့လူတယောက်ကိုမကောင်းတာကကောင်းတာဖြစ်အောင်လှုပ်ပေးမှပညာနဲ့ကဲ့တင်တယ်လို့ခေါ်တယ်။တခြားနည်းနဲ့ကဲ့တင်တာတွေကအများကြီး။မင်းတစ်ခုလုံးကြိုက်ခဲနေလွယ်ပါတယ်ကွာဟောဒီဘိန်းလေးရှူထားလိုက်။ဘိန်းဆွဲသွားရောနောက်ချက်ဒုက္ခတွေရောက်ကုန်။အဲ့ဒါလို့ပညာနဲ့ကူတာမဟုတ်ဘဲနဲ့တခြားနည်းတွေနဲ့ကုပဲဆိုရင်တမယောကလုပ်ဖို့မရှိဘူးတချို့ဘာသာတရားတွေရှိနော်ငါဖះကိုတရားတွေရဲ့လက်ချောင်းသွေးနဲ့ရှစ်ပူဆိုလို့ရှိရင်မင်းတို့ငါဖះဆန်ရဘုံဘိမ့်မှန်ပါတည်တဲ့နောက်ငါနဲ့အတူဆန်ရမယ်တတ်လိုက်တာဒီကောင်နေနေတိုင်းတတ်တည်တဲ့အခါကျဘယ်ရောက်သွားတော့ဆိုကိုယ့်လည်းပင်ပြတ်သွားနောက်ပိုင်းကျအော်သူများကိုတက်ပြီးတော့ငါစီရောက်မယ်ဆိုတာမျိုးကဖြစ်ကမှာမဖြစ်နိုင်ဘူးနော်သူစီရောက်ရင်လည်းလေပြတ်နေပဲဖြစ်မှာကောင်းတဲ့စီတော့ရောက်မှာမဟုတ်တော့အဲ့တော့သဘောတရားဆိုတာဆင်ခြင်စဉ်းစားကြည့်ရဒုတိယကိုတက်ပြီးတော့ကဲတင်နေဆိုတာဖြစ်မှာမဖြစ်နိုင်ဘူးနော်တက်ပြီးကဲတင်တာမရှိဘူးဒါကြောင့်မို့ပညာပါရမီဆိုတာဖြစ်ကြရမယ်ပရဟိတလို့လို့ဖို့ပညာပညာပါရမီကိုဖြည့်ရတယ်အဲ့လိုပညာပါရမီဖြည့်ပြင်းနေလို့မရဘူးတဲ့အစွမ်းကုန်ကြိုးစားဖို့လိုအပ်တယ်ဒါကြောင့်ဝီရိယပါရမီလူပြင်းပြင်းနေတဲ့ပုဂ္ဂိုလ်တယောက်ဟာစဉ်းကျင်စဉ်းစားတာကစပြီးတော့အချိန်မပေးနိုင်ပဲနဲ့အလွယ်တကူလုပ်ပြီဆိုလို့ရှိရင်လုံလဝီရိယကင်းလာပြီဆိုလို့ရှိရင်သူဟာလိုအပ်တဲ့အရေးအခြေအနေတွေကိုပြည့်စုံအောင်လုပ်နိုင်မှာမဟုတ်ဘူး။ဒါကြောင့်မို့ပညာရှာပြီးဆိုရင်လည်းလုံလဝီရိယရှိရမှာ၊ကြိုးစားပြီးတော့သင်ရမှာဖြစ်တယ်။အဲ့ဒီကြိုးစားတာအရာရာကြိုးစားတာတစ်ဖက်သားကောင်းစားဖို့အတွက်ကြိုးစားတာဝီရိယလို့ဝီရိယပါရမီလို့ခေါ်တယ်။ဖះလောင်းနေဆိုရင်မဟာစနကမင်းကြီးကြည့်လေ။သူဟာသင်္ဘောနေမြုပ်တဲ့အထဲမှာသူတယောက်တည်းမှမဟုတ်တာလူ900ပါတယ်လေလူ900နဲ့အတူသင်္ဘောမြုပ်တယ်ကျန်တဲ့လူတွေကတော့နတ်တွေတန်တပြီးတော့ကိုယ့်အကိုမကြိုးစားကြပဲနဲ့အရှင်ကြီးကဲတော်မူပါကဲတော်မူပါနဲ့ပဲရည်တဲ့မြုပ်ပြီးငမန်းနေစားတာနဲ့သိကုန်မဟာစနကမင်းချက်မင်းသားကြတော့အဲ့လိုမလုပ်ဘူးသူဘာလုပ်လဲရှိတယ်မှာကြာရှင်ယေဆုခံနိုင်အောင်ရှိသည်မထောပတ်တွေနဲ့သူတကိုယ်လုံးကိုတုပ်သင်္ဘောပေါ်ပါတယ်ထောပတ်တွေအဝတ်တွေကိုဆွတ်ပြီးတော့သူတကိုယ်လုံးကိုတုပ်ရေစိမ့်ခံနိုင်အောင်လို့သူကနေပညာကောင်းတယ်ရေစိမ့်ခံနိုင်အောင်လို့အဲထောပတ်တွေနဲ့တကိုယ်လုံးတုပ်တာစီတွေထောပတ်တွေနဲ့တုပ်တုပ်ပြီးတဲ့အခါမှာအဝတ်ကိုလည်းထောပတ်တွေနဲ့ဆွတ်တင်းနေအောင်ဝတ်ဝုတ်ပြီးတဲ့အခါသင်္ဘောမနစ်ခင်အပေါ်အမြင့်ဆုံးရွက်တိုင်ထိတ်ကိုတက်တယ်။ဝုတ်သင်္ဘောသားတွေအော်ဟစ်နေတဲ့ကောင်တွေကရေထဲမှာတပြုံးပြုံးကြပြီးတော့ငမန်းတွေကအဲ့ဒီမှာဝိုင်းစားနေတဲ့အချိန်။အဲ့ငမန်းတွေဝိုင်းပြီးစားနေတဲ့ကောင်တွေလွန်အောင်လို့သင်္ဘောပေါ်ကနေအချိန်နဲ့အဝေးကြီးကိုရောက်အောင်ခုံလိုက်တာ။ဒါသူစူးစမ်းမှုတွေပဲ။ခုံလိုက်တယ်ခုံပြီးတော့စွမ်းအားထုတ်ပြီးတော့ကူးတယ်နော်ကူးနေတာခொနည်းတောင်ချောင်းကူးတာအဲ့လိုပင်လယ်ထဲမှာကူးခတ်နေတာကမ်းမမြင်လမ်းမမြင်တဲ့နေရာမှာ तू ကူးနေတာစဉ်းစားကြည့်မယ်ဆိုလို့ရှိရင်လှုပ်လို့အကျိုးရှိပါမလားဖះလောင်းကတွေ့တယ်လူတွေကတော့အကျိုးမရှိဘူးဆိုရင်တချို့လူတွေကဘယ်လိုတွေ့တော့ဆိုရင်
เอตีแม่ดูดูเอลีเอบีตีแม่ซะดูอ่ะมะเป็นบ่มาไม่ลุ้นดอกบ่วุดีไดแม่ตีดาก้าวมาเลยซะดูดิไจ้ดาบ่ซายาลุชินะวอวาซาบีตีแม่ซะดูดิมะเออบ่ฮู้ผู้พะยาล้องนี่จ้ะรอตูก็บ่รู้ตวยดอกซิงาหยอกจ้าผิดแก่ตันเนี่ยไม่โจซาลุเตยฮะได้ลุผิดติบ่คันนายมุโจซามั้ยซ้อนกุนโจซามั้ยซ้อนกุนโจซาลุเตยดาบ่ซ้ำมุเราลูกแก่เหยลุบที่กองตลอดๆชูซาละเว้ยเป็นไอ้เจ้าจีโน่จีโน่แต่มันลุท้าลุสูบิโอชิมังขยันเอร่าจะมันลุตัวชูซาละชูซาเลยเด็กอะแกเต็มแม่นั่นแต่บีคุกเข่าลุสิเต็มหมดสิเนี่ยด้วยพี่แกด้วยละพ่อคนนี้แต่สิ่งนี้ดีด้วยจ้าแกเต็มเนี่ยเต็มหมดสิเนี่ยด้วยพี่ดูฮะแกเต็มขยันบีเราสมาเมื่อพิจารณาทำอยู่ยาวตาเลยแล้วทุกอย่างละอาปาระนิยันเนกันจิวไม่มีอาวุยอมไม่รู้เลยมีอะไรเจ็บชิวได้ไม่รู้ตัวลงละวิริยะก็ไม่ชอบแต่เนกูมีนี่แต่มีการละบาลงอาจูซาเมย์สุดวิริยะเอร่ามีวิริยะบาลมีนุขอเลยแล้ววิริยะบาลมีจูซาเออลูกโจ้ซาที่จะจับเป็นอะไรมาดูว่ามันตียาเวเนไม่เพี้ยกูยาวอะไรเนี่ยคนนั้นก็คือจะพาไปลูกลูกแค่แค่สอจงด้วยได้จงด้วยได้ข้ามาที่ขันนั้นสอนเสียที่ขันใช้สุราไปดูว่าบาลูกลูกเอาอีบีโร่คิดมาใส่กูก็ลูกเสียสิราไปลูกเนาะติขันเนสุระอธิเบกะงงขันนะอธิเบกะดิโรมอผู้กุโลวะเมลุกุโลดเดคิวไม่ใส่ผู้เนาะกูเซเนยเนคิวไม่ใส่ผู้ชิมวันเนยเนคิวไม่ใส่ผู้กุโลวะเมลุกุละอายุใส่เดนาจิงไกเกขานากูดุกะภิเนยเนคิวไม่ใส่ผู้ลุวะเมลุกุโลดเดอ๋อเอไรโอขันตีขันตีสุระขมุตเตหะเนสิทธะไขมามุก็เป็นงูสิทธิ์เลี้ยวทั้งทั้งท่านในเนี่ยสวยตัดดีเลี้ยวขันดีลูกขอละสิทธิ์มาจ้าเราทั้งท่านในนะขันดีเอริที่ขันยันสุราหะอายายาแค่แค่เลี้ยวจอลวันในนะพี่ต้องจ้าขันดีบารมีสุราหูเลี้ยพี่รับพี่จะบอกเราเด็กกูกัดเดชะเมื่อมาเดชะลูกมากระดิสวยได้กูพิจารณาพิจารณาได้เลวอะไรมาลงลูกเช่นเดชะพิจัดเดวสีเดชะกูพยองพยองทาร์ได้กรีดีเรลูกเดเอร่าวเดชะบารมีลูกขอเดอเดชฐานะสัตว์คู่ลูกเองสวดสมิเอลูกเดลูกเช่นกับทาร์ลูกเดมาลูกเช่นกับพิจาร์เดเอร่าลูกมโหบุนิสิมปุ่มันลูกเดมันเดชสวดทาร์เดพยาศคูเดสุปุ่มันลูกเดเดชฐานมิโรสวดสมิเอลูกเดดาวเดชฐานะบารมีลูกทุกพิกูต้องการวุ่นลุ้นลุ้นสิใครไงมามายัดดีบีรอดรู้ว่าไหมที่เลี้ยงเจนคือยาวเราถ้าได้ทานบารมีลูกขอเลยเอรินเอาตะคือนับไปกู้จารมิตรบารมีเด็กเชคานุอะไรพระอิดาสว่างอามามิตรเนี่ยลากันละบารมีเสวาเลยเว้ยมิตรเนี่ยมิตรเราเยจีไรสวัสดิ์บารมีเสวาเรามามิตรสวัสดิ์มิตรหาสุราตรวารีเยจูลูกเมื่อสุยตรวารีเยจูสิบ่าวลูลาเนสิมชินลูลุมยาบุถ้าจะว่าใครมาสีละมิตรยาปุบากาลีโนพยาเหล่านี้มิตรสีลูกมิตรว่าใครมาตรวารีอาลุมบ่มาทาร์มิตรว่าบลูลีเจนเลสุยปัตมะปุกุตุมิวขวัญไลเดโกมาตวะตะชาตะตวะฤทธิ์3မျိုးคว่ไล่ตะคู่กาโกเนี่ยคิมินดูนอกตะคู่กาตัมมันปกโกโกเนี่ยไม่ติได้ปกโกนอกตะคู่กาโกเนี่ยไม่แต่ได้ปกโกโกยันดูอ๋อ3รอบสิไอ้เจ้มามิมิโกแท้ไล่ให้4รอบลูกขอได้เนาะกุโกโกเยโกเนี่ยคิมินดูเยตัมมันปกโกเดียวเยมงดีดูเยสอเลี้ยวဖြစ်သွား
အလေးရောက်ဖြစ်သွားတဲ့ကမေတ္တာကိုခိုင်မာအောင်နံပါတ်1တသည်အနေထားဖြင့်ကိုချမ်းသာခြင်းနဲ့ကိုအဆင်ပြေခြင်းနဲ့ဆိုတဲ့ကိုယ့်ပေါ်မှာမေတ္တာစားပြီးတော့ပြိုးလိုက်ပြီးတော့ကိုယ့်ရဲ့ခင်မင်းနဲ့မိတ်ဆွေပေါ်မှာမေတ္တာကိုအခြေဆိုင်လိုက်တယ်အခြေဆိုင်လိုက်လို့ခိုင်မာလာပြီဆိုရင်ကိုယ်နဲ့မသိတဲ့ပေါ်မှာပြောင်းကြည့်တယ် transfer လုပ်ကြည့်အော်အဲ့ဒီပုံမှာလည်းမေတ္တာကခိုင်မာလာပြီဆိုရင်ဆက်ပြီးတော့ပြောင်းကြည့်တယ်ကိုယ်နဲ့မတည့်တဲ့အပေါ်မှာတင်ကြည့်လိုက်တာအဲ့လိုတင်ကြည့်လိုက်တဲ့အခါမှာအမုန်းစိတ်တွေပေါ်လာရင်ကိုယ့်မေတ္တာပျော့ညံ့နေသေးတယ်အဲ့ဒါကိုပြန်ပြီးတော့မေတ္တာခိုင်မာအောင်ကြိုးစားပြီးတော့မုန်းတဲ့စိတ်လုံးဝမပေါ်တော့ဘူးရန်သူမိတ်ဆွေမကွဲတော့ဘူးအလုံးဟာတူတူထားနိုင်ပြီဆိုရင်အဲ့ဒီမေတ္တာဟာတိမသမေတ္တာအပိုင်းခြားတွေပြတ်သွားပြီခွဲခြားဆက်ဆံမှုကင်းသွားပြီဆိုရင်အဲ့ဒီမေတ္တာအကောင်းဆုံးမေတ္တာဖြစ်သွားတယ်။ကောင်းဆုံးမေတ္တာဖြစ်သွား။အဲ့ဒီလိုမေတ္တာမျိုးရောက်အောင်လေ့ကျင့်တာမေတ္တာပါရမီလို့ခေါ်တယ်။မေတ္တာပါရမီဖျားလောင်းနေဟာမြတ်စွာဘုရားဟာမေတ္တာပါရမီအပြည့်အဝရှိသည့်အတွက်ကြောင့်တရားရည်ရဲ့အကျိုးစီးပွားကိုအမြဲတမ်းကြည့်ပြီးတော့ဆောင်ရွက်ပေးနေတယ်။ကိုယ်ပေါ်မှာတဲ့သူဖြစ်စေမတဲ့သူဖြစ်စေမေဆွေဖြစ်စေရန်သူဖြစ်စေမခွဲခြားပဲနဲ့တရားတွေအလုံးရဲ့ကျိုးစီးပွားတဏှီတည်းထားပြီးတော့ဆောင်ရွက်တယ်အေးမေတ္တာခိုင်မာလာတဲ့ပုဂ္ဂိုလ်တရားဥပိ္ပခာဆိုတာဘယ်လိုဟာရောနောက်ဆုံးမှာဥပိ္ပခာပါရမီဆိုတာစိတ်ဓာတ်ရင်းချက်မှုကိုပြောတာမြန်မာတွေနားလည်နေသလိုဥပိ္ပခာဆိုရင်ပြစ်ထားလိုက်တာမျိုးမဟုတ်ဘူးเนาะမခေါ်မပြောပြစ်ထားတာကိုဥပိ္ပခာလို့ထင်နေတာမဟုတ်ဘူးဥပိ္ပခာဆိုဒီမှာကိုယ်ပေါ်မှာရံပြုတ်လဲပဲထက်ပြီးတော့ခေါင်းထဲမှာမသွင်းဘူးကိုယ်ပေါ်မှာဒီချစ်ခင်နဲ့ခေါင်းထဲမှာမထည့်ဘူးမုံသည်ဖြစ်စေချစ်သည်ဖြစ်စေခေါင်းထဲမှာမထည့်ပဲနဲ့လှုပ်တင်လှုပ်ထိုက်တာလှုပ်တာစိတ်ဓာတ်တည်ငြိမ်မှုနဲ့လှုပ်သွားတာဥပိ္ပခာလို့ခေါ်တယ်နော်ဥပိ္ပခာမရှိရင်အကတိဖြစ်သွားအကတိလိုက်စားတာဖြစ်သွားတယ်။ဒါကြောင့်မို့တိမတ်တဲ့စိတ်ထက်သဘောတရားဒီပါရမီနေရာမှာရှင်းထားပုံတွေကအမတန်မှကောင်းတယ်။မေတ္တာပါရမီရှိသည့်အတွက်ကြောင့်ကိုယ်အားစပြီးတော့တစ်ဖက်သားကောင်းကျိုးဆောင်ရွက်တယ်တဲ့။ဥပိ္ပခာပါရမီပြည့်ဝသည့်အတွက်ကြောင့်သူ့ပေါ်ကတစုံတရာမျှော်လင့်ချက်မထားဘဲနဲ့ဆောင်ရွက်တယ်တဲ့။ဟောဥပိ္ပခာရတော့အပြင်လူတွေကမျောလင့်ချက်ကလေးနဲ့လှုပ်လှုပ်တတ်တယ်လေ။အင်းငါဘယ်တော့ကူထားတာငါကြတော့မကူဘူးဆိုဒါမျိုးတွေတွတ်တတ်တယ်ပေါ့နော်။ကြည့်ရလား။အလူမင်္ဂလာတို့မင်္ဂလာဆောင်တို့ဆိုရင်ကြည့်တယ်လေ။ငါတော့သူ့တော့ငါဘလောက်လိုက်တာ။သူ့လူတော့ငါဘလောက်လိုက်တာ။ငါအလူချဘလောက်လိုက်တယ်။တွတ်တယ်လူဟာအများနဲ့တွတ်။အဲ့ဒါ။နော်။အဲ့ဒါဥပိ္ပခာမရှိဘူးလို့ခေါ်တယ်။တော့သူ့လူတော့လိုက်တာငါအလုပ်ပဲငါအလူလိုက်လိုက်ငါတွက်ဆက်မလုပ်ဘူးလို့ဆိုမှဥပိ္ပခာဖြစ်မှာနော်ဥပိ္ပခာဆိုတာအလွန်မြင့်မြတ်တယ်လို့ပြောအဲ့ဒါလို့မေတ္တာယပုဗ္ဗကာရိနောမေတ္တာရှိသည့်အတွက်ကြောင့်ကိုယ်ကပထမဆုံးစတင်ပြီးတော့တစ်ဖက်သားကိုအကျိုးဆောင်ပေးတယ်ဥပိ္ပခာယပစ္စုပ္ပကာရနာတိတန္တိဥပိ္ပခာရှိသည့်အတွက်ကြောင့်သူစီကတစုံတစ်ခုပါမှမမျောလင့်ဘူးဆိုတာအဲ့ဒါဥပိ္ပခာလှုပ်တဲ့လှုပ်ထိုက်တာလှုပ်ပေးတာအဲ့ဒါအဲ့တော့ကြည့်လိုက်မယ်ဆိုရင်အလုံးကိုမြင့်မြတ်တဲ့အလုံး10မျိုးကိုပါရမီ10ပါးလို့ခေါ်တယ်မိပရာဟိတစွမ်းအားနဲ့ပါရမီ10ပါးကိုအခုလို့ဖြည့်လိုက်လို့လောကမှာဖျားဆိုတဲ့ပုဂ္ဂိုလ်တွေဟာဖြစ်ပေါ်လာတယ်စိတ်ဓာတ်အမတန်မှရင်းချက်တဲ့ပုဂ္ဂိုလ်မျိုးတွေဖြစ်တယ်လို့သူတို့ဆုလို့တယ်ပေါ့ဒါကြောင့်မို့မေတ္တာကရုဏာမုဒိတာဝိခါဆိုတဲ့ပြမစုတရားအခြေခံပရိဒတ်စွာတွေရပြီးတဲ့အခါအကောင်းဆုံးအလုပ်ဆယ်မျိုးကိုယ်တဏ္ဍာမှာရင့်တဏ္ဍာအောင်ကြိုးစားအထောက်ကြအောင်ဖြစ်တယ်။မြင့်မြတ်တဲ့အလုပ်လုံးမှကိုဟာမြင့်မြတ်သူဖြစ်တယ်။မြည်သည့်ပုဂ္ဂိုလ်ပဲဖြစ်ဖြစ်ဒါနသီလဆိုတဲ့ပါရမီ၁၀ပါးအကျင့်တရားတွေကိုကျင့်ကြံကြိုးပမ်းအထောက်အောင်ဖြစ်တယ်။ထိုပါရမီ၁၀ပါးတွေအထွတ်ထိပ်ရောက်သွားပြီဆိုရင်ဖျားဖြစ်တယ်ပါရမီ7ပါးအထွတ်ထိပ်မရောက်သေးဘူးဆိုလို့ရှိရင်အဲ့ဒီအောင်နည်းနည်းယောနေနေသည်ပစ္စေကဗုဒ္ဓဖြစ်မယ်အဲ့ဒီအောင်နည်းနည်းယောနေနေတယ်ဆိုရင်သာဝကဖြစ်မယ်
Eri yau long long mesi bu soe ndu taman pse mepo. Eri lu parwi seba pse mu soa a ale oza lu bogo ye mi mi mu soa pse bola ma we pse de. Dia cekin tu lo zen brinda bono. Prahida soa a pse parwi seba u pse jenyana pse de soa go. Widori me tegra ma kulu shen lembi ro yeda tara pse bare. Dajang mi mi ro bua ma. Middas, Karuna, Murida, Ubekasure, Jemezu, Dea, Akaima, Tabido, Miaju, Savia, Chiavje, Barui, Seva, Chindiaule, Turidui, Chindongjaya, Mapchete, Savia, Mapchete, Yasi Dare, Luwama, Miaso, Gonsum Pia, Turidui, Chusa, Atoja, Mapchete, Lu, Gosi, Gosi, Nalonde, Mi. Parvi seva mjadiyahu chusa pshichi nanya vasi kundari. Vida boya tadva mjaswa. Diyangwa. Chanda javasi. Tadva mjaswa. Iyangwa Channa Javasi Vidayi Jan Tungapsham Jinjan Javasi Vidayi Jan Tungapsham Jinjan Javasi Deshi Jamma, Sichanna, Luya Sanda Jibadi, Deshi Jamma, Sichanna, Luya Sanda Jibadi, Damodadam Bivaitava Na Vida Tavi Tabu Hedda Asara Mara Tidivavo Nivanam Yandu Taro Damodadam Lovadota Moa Seto Kimjau Chi Ete Asigo Bivaitava Vanta Shwimpya Tavjaya Najaya Gondoja Vida Tavi Pusanyin Naukilita Sayata Hudamyarodhi Tamuheta pincha vetwe yimetina gedo kisin vimpyao bimiyao pepyao akoni Khondu sisimadvi pshichavasi kundari Asaramara ujinle kwa na jinle kinti jinle shintado Tidivao giridahu bukhati ginyaya asipshibitado Devana nevahu ko ibyurodo Dharavadeya chikin sikam vinyatu rosin miyadu di Shiyandu parvi asinzim yinem yinwe Malim bhundi sayyavdo mujavasi kundati